ܐܢܐ ܡܕܪܫܢܐ نجاح إشعيا، ܒܗܘܢ ܡܢܘܟܘܢ ܡܕܪܫܢܐ ܕܦܚܠܬܐ ܕܝܘܠܦܢܐ، ܘܐܕܝܘܡ ܒܗܘܚ ܡܢܘܟܘܢ ܣܗܡܐ ܬܠܝܬܝܐ، ܬܡܡܬܐ ܕܕܪܫܐ ܕܥܒܝܪܗ، ܕܝܠܗ ܫܚܠܦܬܐ ܕܐܝܟܢܝܘܬܐ. ܫܚܠܦܬܐ ܕܐܝܟܢܝܘܬܐ ܒܬܢܚ ܠܗ ܐܝܟ ܡܝܕܥܬܐ ܡܘ ܝܠܗ. ܝܠܗ ܫܚܠܦܬܐ ܨܘܪܬܐ ܦܝܙܝܬܐ ܠܗܘܠܐ ܠܨܘܪܬܐ ܦܝܙܝܬܐ ܚܪܬܐ. ܘܕܡܘܕܝ؟ ܕܠܐ ܫܚܠܦܬܐ ܕܗܝܝܘܬܐ. ܐܝܐ ܐܝܟ ܡܝܕܥܬܐ ܬܢܐ. ܐܝܬ ܗܘܐ ܠܢ ܚܕ ܪܘܫܡܐ ܓܘ ܕܪܫܐ ܕܥܒܝܪܗ ܫܩܠ ܠܢ، ܡܘ ܝܡܚ ܗܘܝܐ ܪܘܫܡܐ؟ ܐܝܬܠܢ ܬܠܬܐ ܐܝܟܢܝܘܬ̈ܐ ܕܗܘܠܐ. ܒܬܚ ܪܘܫܡܐ ܕܪܫܐ ܕܥܒܝܪܗ. ܪܘܫܡܐ ܡܚܘܝ ܫܚܠܦܬܐ ܕܐܝܟܢܝܘܬܐ، ܐܝܡܢ ܡܢ ܛܡܝܡܐ ܦܐܫ ܫܟܠܐ، ܡܘ ܝܡܪܚ ܠܗ؟ ܦܫܪܬܐ. ܐܝܟ ܡܝܕܥܬܐ ܘܠܐ ܫܩܝܠܐ. ܡܢ ܫܟܠܐ ܦܐܫ ܛܡܝܡܐ، ܐܡܪܚ ܠܗ ܡܓܕܠܬܐ. ܡܢ ܫܟܠܐ ܦܐܫ ܗܘܦܐ، ܡܘ ܝܡܪܚ ܠܗ؟ ܗܘܓܢܬܐ. ܡܢ ܗܘܓܐ ܦܐܫ ܫܟܠܐ، ܡܘ ܝܡܪܚ ܠܗ؟ ܠܒܝܕܘܬܐ. ܝܥܢܝ ܩܪܚ ܠܗ ܚܨܘܬܐ. ܝܥܢܝ ܩܪܚ ܠܗ ܚܨܘܬܐ. ܐܝܓܗ ܐܟܐ ܝܠܘܦ̈ܐ، ܗܘ ܥܡܘܠܐ ܕܫܚܠܦ ܐܢܐ ܐܝܟܢܝܘܬ̈ܐ، ܡܘ ܝܠܗ؟ ܡܦܠܚ ܡܢܗ ܕܪܓܐ ܕܚܡܝܡܘܬܐ. ܕܪܫܐ ܕܥܒܝܪܗ ܐܡܝܪܗ ܠܢ ܐܝܟ ܡܝܕܥܬܐ ܕܪܓܐ ܕܚܡܝܡܘܬܐ ܝܠܗ ܕܪܓܐ ܕܬܚܦ ܩܪܝܪܘܬܐ ܐܘ ܫܚܝܢܘܬܐ ܕܡܘ؟ ܕܗܘܠܐ. ܕܐܗܐ ܒܬ ܚܙܢ ܠܐܟܐ. ܐܝܡܢ ܫܚܠܦ ܡܢ ܛܡܝܡܐ ܦܐܫ ܫܟܠܐ، ܐܝܐ ܡܘ ܝܠܗ؟ ܛܡܝܡܐ. ܐܢܐ ܝܠܗ ܫܟܠܐ، ܐܟܐ ܝܠܗ ܗܘܦܐ. ܐܗܐ ܝܠܗ ܗܘܦܐ. ܥܕܢ ܫܚܠܦ ܗܘܠܐ ܡܢ ܫܟܠܐ، ܡܢ ܛܡܝܡܐ ܦܐܫ ܫܟܠܐ، ܡܘ ܝܡܪܚ ܠܗ؟ ܦܫܪܬܐ. ܘܗܦܟܐ ܐܝܡܢ ܡܢ ܫܟܠܐ ܦܐܫ ܛܡܝܡܐ ܐܡܪܚ ܠܗ ܡܓܕܠܬܐ. ܐܟܐ ܩܢܐ ܥܠ ܚܡܝܡܘܬܐ انطلق، ܐܟܐ ܒܐܡܪܚ ܝܠܘܦ̈ܐ ܩܢܐ ܥܠ ܚܡܝܡܘܬܐ. ܐܟܐ ܐܝܡܢ ܫܚܠܦ ܡܢ ܫܟܠܐ ܩܕ ܦܐܫ ܛܡܝܡܐ ܡܘ ܝܗܘܐ؟ ܦܚܠܬܐ، ܐܟܐ مطالق، ܩܢܐ ܐܟܐ، ܐܟܐ مطالق ܥܠ ܚܡܝܡܘܬܐ. ܠܒܝܕܘܬܐ، ܐܝܡܢ ܐܟܐ ܩܢܐ ܥܠ ܚܡܝܡܘܬܐ ܩܕ ܫܚܠܦ ܦܐܫ، ܡܘ ܦܐܫ؟ ܦܐܫ ܗܘܦܐ. ܐܢܐ ܟܠܗ ܫܩܝܠ ܡܝܕܥܝܬ̈ܐ ܦܝܫܐ ܐܝܟ، ܒܣ ܐܝܟ ܡܝܕܥܬܐ ܕܡܘܕܝ؟ ܠܒܝܕܘܬܐ. ܫܩܝܠ ܡܝܕܥܝܬ̈ܐ ܕܪܫܐ، ܠܒܝܕܘܬܐ ܡܘ ܝܠܗ؟ ܠܒܝܕܘܬܐ ܝܠܗ ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ، ܡܘ ܡܢ ܐܝܟܢܝܘܬܐ ܫܟܠܝܬܐ ܦܝܫܐ ܠܝ، ܡܢ ܐܝܟܢܝܘܬܐ ܗܘܦܝܬܐ ܦܝܫܐ ܠܝ ܫܟܠܝܬܐ. ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ ܗܘܦܝܬܐ ܠܐܝܟܢܝܘܬܐ، ܐܝܟܢܝܘܬܐ ܫܟܠܝܬܐ. ܝܠܘܦ̈ܐ، ܐܟܐ ܥܕܢ ܫܚܠܦ ܗܘܓܐ ܡܢ ܗܘܓܐ ܩܕ ܦܐܫ ܫܟܠܐ، ܘܠܐ ܐܟܐ ܚܙܝ. ܓܘ ܫܡܘܢܝܬ̈ܐ ܕܗܘܦܐ ܝܠܗ ܪܚܩܐ ܪܒܐ ܡܢ ܚܕܕܐ، ܚܨܘܬܐ ܝܠܗ ܩܠܝܠ ܘܐܓܪܐ ܝܠܗ ܪܒܐ. ܐܝܕܢ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܐܟܐ ܓܘ ܛܒܩܐ ܥܠܝܐ، ܒܨܪܬܐ ܓܘ ܕܪܓܐ ܕܚܡܝܡܘܬܐ. ܐܝܡܢ ܒܨܪܐ ܓܘ ܕܪܓܐ ܕܚܡܝܡܘܬܐ، ܩܝܡܝ ܩܪܒܘܢܐ ܓܘ ܫܡܘܢܝܬ̈ܐ، ܩܪܒܢܝ ܓܘ ܫܡܘܢܝܬ̈ܐ ܕܗܘܦܐ. ܐܝܕܢ ܒܗܝ ܥܕܢܐ ܠܐ ܡܨܐ ܗܘܐ ܩܕ ܛܥܢ ܦܝܫܝ ܐܝܟ ܢܛܦܝܬ̈ܐ، ܐܢܐ ܢܛܦܝܬ̈ܐ ܟܐ ܦܝܫܝ ܡܘ ܦܝܫܝ؟ ܦܝܫܝ ܠܢ ܫܟܠܐ ܩܐ ܛܘܦܣܐ ܐܝܟ ܡܝܐ. ܐܝܐ ܡܘ ܝܡܪܚ ܠܗ؟ ܝܡܪܚ ܠܗ ܠܒܝܕܘܬܐ. ܝܠܘܦ̈ܐ، ܐܟܐ ܠܒܝܕܘܬܐ ܩܢܝ ܥܠ ܚܡܝܡܘܬܐ ܘܡܛܠܩܐ ܠܚܡܝܡܘܬܐ، ܡܛܠܩܐ، ܐܝܒܢ ܐܡܪܚ ܡܛܠܩܐ ܥܠ ܚܡܝܡܘܬܐ. ܐܝܐ ܝܗܘܐ ܫܘܚܠܦܐ ܐܚܪܢܐ ܓܘ ܐܝܟܢܝܘܬܐ ܕܗܘܠܐ. ܐܝܬܠܢ ܫܘܚܠܦܐ ܐܚܪܢܐ، ܫܚܠܦܬܐ ܕܐܝܟܢܝܘܬܐ، ܝܠܘܦ̈ܐ. ܫܚܠܦܬܐ ܡܢ ܬܡܝܡܐ ܬܪܝܨܐܝܬ ܦܐܫ، ܡܘ ܦܐܫ ܗܘܦܐ، ܡܘ ܩܪܚ ܠܗ؟ ܥܘܠܝܐ. ܗܘܦܐ ܐܟܐ ܗܝ ܩܪܚ ܠܗ ܥܘܠܝܐ. ܕܐ ܒܬ ܚܢܝ ܡܐ ܝܠܗ ܥܘܠܝܐ. ܝܠܗ ܝܠܘܦ̈ܐ؟ ܥܘܠܝܐ. ܫܚܠܦܬܐ ܕܗܘܠܐ ܥܘܠܝܐ. ܫܚܠܦܬܐ ܕܗܘܠܐ ܬܪܝܨܐܝܬ ܡܢ ܬܡܝܡܐ ܠܗܘܦܐ. ܝܥܢܝ ܝܠܘܦ̈ܐ، ܬܪܝܨܐܝܬ ܐܬܝ ܐܘ ܡܩܘܦܣܐ ܡܢ ܓܠܝܕܐ ܝܠܗ ܒܡܘ ܝܠܗ؟ ܝܠܗ ܒܐܝܟܢܝܘܬܐ ܫܟܠܝܬܐ. ܬܪܝܨܐܝܬ ܡܘ ܦܐܫ؟ ܦܐܫ ܗܘܦܐ. ܕܠܐ ܥܒܪܬܐ ܒܐܝܟܢܝܘܬܐ، ܝܥܢܝ ܠܐ ܥܒܪ ܒܐܝܟܢܝܘܬܐ ܫܟܠܝܬܐ. ܐܝܐ ܡܘ ܩܪܚ ܠܗ؟ ܩܪܚ ܠܗ ܥܘܠܝܐ. ܥܘܠܝܐ ܩܐ ܛܘܦܣܐ ܐܝܟ ܡܘܕܝ؟ ܐܝܟ ܡܩܘܦܣܐ، ܪܫܡܢ ܚܕܐ ܓܗܐ ܐܚܪܬܐ، ܡܩܘܦܣܐ ܡܢ ܓܠܝܕܐ. ܡܩܘܦܣܐ ܐܘ ܡܘ ܩܪܚ ܠܗ؟ ܓܠܝܕܐ ܒܪܝܙܐ. ܝܢ ܝܐܡܪܚ ܠܗ ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ، ܓܠܝܕܐ ܒܪܝܙܐ، ܬܪܝܢܘܬܐ ܕܐܘܟܣܝܕ ܕܟܪܒܘܢ، ܕܠܐ ܥܒܪܬܐ ܒܐܝܟܢܝܘܬܐ ܫܟܠܝܬܐ ܬܪܝܨܐܝܬ ܡܘ ܦܐܫ؟ ܦܐܫ ܗܘܦܐ. ܐܟܐ ܝܠܘܦ̈ܐ ܥܙܝܙ̈ܐ، ܐܚܢܝ ܡܘ ܐܡܝܪܐ؟ ܓܘ ܫܡܘܢܝܬܐ ܕܗܘܠܐ ܕܐܟܝ ܗܘܝ؟ ܓܘ ܬܡܝܡܬܐ ܗܘܝ ܩܪܝܒܐ، ܓܘ ܫܟܠܐ ܚܕܟܝ ܒܘܫ ܪܚܩܐ ܡܢ ܚܕܕܐ، ܓܘ ܗܘܦܐ ܪܒܐ ܗܘܝ ܪܚܩܐ ܡܢ ܚܕܕܐ. ܐܟܐ ܘܠܐ ܥܕܢܐ ܫܚܠܦܐ ܐܝܟܢܝܘܬܐ، ܒܪܝܐ ܫܚܠܦܬܐ ܒܣܘܪܗܒܐ ܓܘ ܡܘܕܝ؟ ܫܚܠܦܬܐ ܒܣܘܪܗܒܐ ܓܘ ܫܚܠܦܬܐ ܒܣܘܪܗܒܐ ܓܘ ܣܘܪܗܒܐ ܕܓܘܫܡܢ̈ܐ ܕܗܘܠܐ. ܝܥܢܝ ܝܠܘܦ̈ܐ، ܐܝܡܢ ܠܐܟܐ ܐܚܢܝ ܡܘ ܐܡܝܪܐ؟ ܗܘܝ ܩܪܝܒܐ ܠܚܕܕܐ، ܣܒܒ ܡܘ ܐܝܬ؟ ܐܝܬ ܚܝܠܐ ܕܢܬܦܬܐ ܒܝܢ ܓܘܫܡܘܢܝܬ̈ܐ. ܐܟܐ ܗܘܐ ܚܝܠܐ ܕܢܬܦܬܐ ܒܝܢ ܕܐܢܐ ܓܘܫܡܘܢܝܬ̈ܐ، ܢܬܦܝ ܥܡ ܚܕܕܐ، ܒܘܫ ܪܒܐ ܡܢ ܡܘܕܝ؟ ܡܢ ܣܘܪܗܒܐ ܐܘ ܙܘܥܐ ܕܓܘܫܡܘܢ̈ܐ. ܒܘܫ ܡܢ ܙܘܥܐ ܕܓܘܫܡܘܢܝܬ̈ܐ. ܐܟܐ ܗܘܐ ܩܠܝܠ ܐܝܟ ܕܐܡܪܚ ܢܝ ܣܘܪܗܒܐ، ܚܕܟܝ ܥܒܕ ܙܟܝܬܐ ܥܠ ܡܘܕܝ؟ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘܫܡܘܢܝܬ̈ܐ، ܒܘܬ ܐܗܐ ܡܚܝ ܚܕܟܝ ܒܘܫ ܪܚܘܩܐ ܡܢ ܚܕܕܐ. ܒܣ ܐܝܢܐ ܐܚܢܝ ܓܘ ܐܝܟܢܝܘܬܐ ܐܝܐ ܕܝܠܗ ܗܘܦܝܬܐ، ܣܘܪܗܒܐ ܕܓܘܫܡܘܢܝܬ̈ܐ ܥܒܕ ܙܟܝܬܐ ܥܠ ܡܘܕܝ ܝܠܘܦ̈ܐ؟ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘܫܡܘܢܝܬ̈ܐ. ܡܥܢܝܐ ܕܝܗ ܐܟܐ ܣܘܪܗܒܐ ܒܘܫ ܪܒܐ ܝܠܗ. ܒܘܬ ܐܗܐ ܐܡܪܚ ܐܝܡܢ ܫܚܠܦܬܐ ܡܢ ܐܝܟܢܝܘܬܐ ܗܘܦܝܬܐ، ܡܢ ܐܝܟܢܝܘܬܐ ܬܡܝܡܬܐ ܬܪܝܨܐܝܬ ܦܐܫ ܗܘܦܐ، ܡܘ ܩܪܚ ܠܗ؟ ܩܪܚ ܠܗ ܥܘܠܝܐ. ܐܝܕܢ ܩܐ ܒܘܬ ܫܚܠܦܬܐ ܡܢ ܬܡܝܡܐ ܠܥܘܠܝܐ، ܘܠܐ ܫܚܠܦܝ ܓܘܫܡܘܢܝܬ̈ܐ ܒܣܘܪܗܒܐ، ܚܙܝܬ ܠܐܟܐ ܬܪܝܨܐܝܬ، ܐܝܟ ܕܝܠܗ ܐܟܐ ܩܪܝܒܐ ܡܢ ܚܕܕܐ، ܬܪܝܨܐܝܬ ܦܝܫܝ ܪܒܐ ܪܚܩܐ ܡܢ ܚܕܕܐ، ܕܝܠܗ ܐܝܟܢܝܘܬܐ ܗܘܦܝܬܐ، ܘܩܪܚ ܥܠ ܐܗܐ ܫܘܚܠܦܐ ܝܠܗ ܥܘܠܝܐ. ܐܝܐ ܝܗܘܐ ܝܠܘܦ̈ܐ ܫܚܠܦܬܐ ܕܐܝܟܢܝܘܬܐ ܕܥܘܠܝܐ. ܙܐ، ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܐܝܬܠܢ ܚܕ ܣܘܪܓܕܐ، ܫܘܚܠܦܐ ܕܐܝܟܢܝܘܬܐ ܕܗܘܠܐ، ܐܘ ܣܘܪܓܕܐ ܝܠܗ ܦܐܬܐ ܕ179 ܝܠܘܦ̈ܐ، ܐܝܟܢܝܘܬܐ ܡܕܟܘܪܐ ܝܠܗ ܬܡܐ ܝܠܗ ܐܝܟ ܩܕܝܡܘܬܐ ܩܕ ܝܕܥܬ ܗܢܝܢܐ، ܩܕ ܝܕܥܬ ܡܘ ܫܘܚܠܦܐ ܝܠܗ. ܙܐ، ܡܘ ܐܝܟܢܝܘܬܐ ܝܠܗ ܝܠܘܦ̈ܐ؟ ܐܝܬܠܢ ܫܪܬܐ، ܐܝ ܕܬܪܝ ܗܘܓܢܬܐ، ܐܝ ܕܬܠܬܐ ܪܬܚܬܐ، ܝܠܗ ܫܚܠܦܬܐ ܡܢ ܫܟܠܐ ܦܐܫ ܗܘܟܒܐ ܡܦܠܚܬܐ ܕܕܪܓܐ ܕܚܡܝܡܘܬܐ، ܘܕܪܣܐ ܕܐܡܪܗ ܡܘܕܟܪܢ ܐܡܝܪܢ ܝܢܐ ܕܪܓܐ ܕܪܬܚܬܐ ܕܡܝܐ ܝܠܗ 100 ܕܪ̈ܓܐ ܣܝܠܝܙܝ̈ܐ، ܗܘܐ 100 ܕܪ̈ܓܐ ܣܝܠܝܙܝ̈ܐ ܗܠ ܦܐܫ ܫܟܠܐ ܪܬܝܚܐ ܒܟܡܝܠܘܬܐ. ܘܠܒܝܕܘܬܐ ܘܥܘܠܝܐ ܘܡܓܕܠܬܐ. ܐܢܐ ܝܠܗ ܐܝܟܢܝܘܬܐ، ܐܝܬܠܘܟ ܐܚܪܢܐ ܨܘܒܐ، ܝܥܢܝ ܨܘܒܐ ܕܝܗ ܕܐܟܝ ܡܫܚܠܦ، ܬܡܐ ܒܩܪܬ ܠܗ. مثلا ܐܝܬܠܢ ܐܢܐ ܒܫܪܬܐ. ܒܫܪܬܐ ܡܘ ܝܠܗ؟ ܐܟܐ ܐܡܐ ܩܪܬ ܠܗ ܐܘܐ ܪܘܫܡܐ، ܐܡܐ ܐܝܬܠܘܟ ܐܚܪܢܐ ܐܘ ܣܘܪܓܕܐ ܒܫܪܬܐ ܡܢ ܛܡܝܡܬܐ ܟܐ ܦܝܫܐ ܫܟܠܐ. ܘܗܘܓܢܬܐ ܡܘ ܝܠܗ؟ ܡܢ ܫܟܠܐ ܟܐ ܦܐܫ ܗܘܦܐ. ܘܐܝܬܠܢ ܐܢܐ ܪܬܚܬܐ، ܪܬܚܬܐ ܡܘ ܝܠܗ؟ ܡܢ ܫܟܠܐ ܦܐܫ ܗܘܦܐ. ܘܠܒܝܕܘܬܐ، ܝܠܘܦܐ ܒܫܪܬܐ ܐܝܬ ܓܘ ܣܘܪܓܕܐ، ܐܝܟ ܕܢܫܐ ܠܝ ܕܐܡܪܢ ܓܘ ܣܘܪܓܕܐ ܚܕܟܡܐ ܟܬܒ̈ܐ ܓܠܛܐ ܝܠܗ ܒܫܪܬܐ ܡܐ ܐܡܪܐ ܝܠܗ ܡܢ ܫܟܠܐ ܠܛܡܝܡܐ، ܠܐ، ܐܝܐ ܝܠܗ ܦܘܕܐ، ܝܠܗ ܡܢ ܛܡܝܡܐ ܦܐܫ ܫܟܠܐ. ܘܠܒܝܕܘܬܐ ܡܘ ܝܠܗ؟ ܝܠܗ ܐܝܟ ܕܐܡܪܚ ܢܝ ܩܪܒܢܬܐ ܕܓܘܫܡܢܝܬܐ ܕܗܘܦܐ، ܝܐܡܪܚ ܠܗ ܚܝܨܘܬܐ. ܚܝܨܘܬܐ ܡܢ ܐܝܟܐ؟ ܡܢ ܗܘܦܐ ܦܝܫܐ ܠܢ ܫܟܠܐ. ܘܐܝܬܠܢ ܥܘܠܝܐ ܐܝܟ ܕܐܡܝܪܢ ܛܡܝܡܐ ܠܐ ܡܕܟܪ، ܬܪܝܨܐܝܬ ܡܘ ܦܐܫ ܛܡܝܡܐ؟ ܦܐܫ ܗܘܦܐ. ܘܐܝܬܠܢ ܐܢܐ ܡܓܕܠܬܐ، ܡܓܕܠܬܐ ܫܟܠܐ ܦܐܫ ܛܡܝܡܐ. ܐܝܐ ܝܗܘܐ ܣܘܪܓܕܐ ܒܘܬ ܫܘܚܠܦܬܐ ܕܐܝܟܢܝܘܬܐ، ܕܐ ܒܬ ܝܠܘܦܐ ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ ܩܕܝܫܐ. ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ، ܦܣܘܩܐ ܕܚܕܥܣܪ. ܫܘܐܠܐ ܩܕܡܝܐ ܐܝܬܠܢ ܝܠܘܦ̈ܐ ܡܣܬܓܠܢܘܬܐ ܡܘܠ ܡܪܐ، ܗܠ ܦܘܪܫܢܐ ܒܝܢ ܒܫܪܬܐ ܘܡܓܕܠܬܐ؟ ܦܘܪܫܢܐ، ܝܥܢܝ ܫܘܐܠܐ ܡܐ ܝܠܗ ܫܘܚܠܦܐ ܒܝܢ ܒܫܪܬܐ ܘܡܓܕܠܬܐ؟ ܕܐܒܬܐ، ܒܫܪܬܐ. ܫܚܠܦܬܐ، ܫܚܠܦܬܐ ܕܗܘܠܐ ܡܢ ܛܡܝܡܐ ܠܫܟܠܐ. ܐܝܐ ܝܠܗ ܩܕܝܡܘܬܐ، ܒܫܪܬܐ، ܫܚܠܦܬܐ ܕܐܝܟܢܝܘܬܐ ܕܗܘܠܐ ܡܢ ܛܡܝܡܐ ܠܫܟܠܐ. ܡܓܕܠܬܐ ܡܘ ܝܠܗ ܝܠܘܦ̈ܐ؟ ܡܓܕܠܬܐ، ܫܚܠܦܬܐ ܕܗܘܠܐ ܡܢ ܫܟܠܐ ܠܡܘܕܝ؟ ܡܢ ܫܟܠܐ ܠܛܡܝܡܐ. ܝܥܢܝ ܡܨܚ ܐܡܪܚ ܐܚܢܝ ܡܢ ܐܝܟܢܝܘܬܐ ܫܟܠܝܬܐ ܠܐܝܟܢܝܘܬܐ ܛܡܝܡܬܐ. ܐܘܐ ܝܗܘܐ ܕܚܕ ܫܘܐܠܐ ܩܕܡܝܐ ܝܗܘܐ. ܐܘܐ ܕܚܕ، ܕܬܪܝ. ܡܐ ܝܠܗ ܫܘܚܠܦܐ ܡܪܐ، ܡܐ ܝܠܗ ܫܘܚܠܦܐ ܒܝܢ ܥܒܝܕܘܬܐ ܘܗܘܓܢܬܐ؟ ܒܬ ܐܚܢܝ، ܡܐ ܝܠܗ نفس ܫܘܐܠܐ ܫܘܚܠܦܐ ܒܝܢ ܥܒܝܕܘܬܐ، ܥܒܝܕܘܬܐ. ܝܠܗ ܫܚܠܦܬܐ ܕܗܘܠܐ، ܐܘ ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ ܗܘܦܝܬܐ، ܠܡܘ ܦܝܫܐ؟ ܠܫܟܠܝܬܐ. ܝܠܘܦ̈ܐ ܝܠܗ ܒܩܕܝܡܘܬܐ ܕܝܗ، ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ ܗܘܦܝܬܐ، ܡܘ ܦܝܫܐ ܠܢ؟ ܐܝܟ ܕܐܡܝܪܢ ܗܘܦܐ ܩܪܒܢܝ ܓܘܫܡܢܝܬܐ ܕܗܘܠܐ ܕܐܕܝ. ܗܘܓܢܬܐ ܡܘ ܝܠܗ؟ ܐܝܐ ܝܠܗ ܒܟܕܝܐ ܚܕ ܝܠܗ عكس ܕܗܝ ܐܚܪܬܐ، ܗܘܓܢܬܐ. ܫܚܠܦܬܐ ܝܠܗ، ܫܚܠܦܬܐ ܕܗܘܠܐ ܡܢ ܐܝܟܢܝܘܬܐ ܘܡܘ ܐܝܟܢܝܘܬܐ؟ ܫܟܠܝܬܐ ܠܗܘܦܝܬܐ. ܐܟܐ ܐܝܟ ܕܐܡܝܪܢ ܝܢܐ ܐܝܬܠܘܟ ܓܘ ܟܬܒܐ، ܡܘܚܙܐ ܠܢ ܠܗ، ܩܢܝ ܥܠ ܚܡܝܡܘܬܐ، ܐܢܛܠܩܝ ܚܡܝܡܘܬܐ. أكيد ܐܝܡܢ ܫܟܠܐ ܩܕ ܦܐܫ ܗܘܦܐ ܣܢܝܩܐ ܝܠܗ ܚܡܝܡܘܬܐ، ܩܕ ܫܟܠܐ ܫܚܠܦ ܠܗܘܓܐ. ܠܒܝܕܘܬܐ ܡܘ ܝܠܗ؟ ܩܕ ܩܪܒܢܝ ܐܝܟ ܚܝܨܘܬܐ ܐܝܟ ܦܝܫܐ ܝܠܗ ܗܘܓܐ، ܘܡܨܐ ܗܘܐ ܩܕ ܛܥܢ ܒܗܝ ܥܕܢܐ ܒܨܪ ܕܪܟܐ ܕܚܡܝܡܘܬܐ، ܐܝܕܢ ܛܠܩ ܕܪܟܐ ܕܚܡܝܡܘܬܐ، ܩܕ ܩܪܒܢܝ ܓܘܫܡܢܝܬܐ ܕܗܘܠܐ ܥܡ ܚܕܕܐ، ܩܐ ܕܦܝܫܝ ܐܝܟ ܫܟܠܐ. ܫܘܐܠܐ، ܐܘܐ ܝܗܘܐ ܫܘܐܠܐ ܩܕܡܝܐ، ܬܪܝ ܦܥܘܝ̈ܐ، ܝܢ ܡܨܚ ܐܡܪܚ ܐܚܢܝ ܫܘܐܠܐ. ܫܘܐܠܐ ܬܪܝܢܐ، ܝܠܘܦ̈ܐ، ܝܠܗ ܡܘ ܠܡܪܐ؟ ܫܚܠܦܬܐ ܕܓܘܫܡܐ ܛܡܝܡܐ ܬܪܝܨܐܝܬ ܠܗܘܦܐ ܡܘܕܝ ܩܪܚ ܠܗ؟ ܫܚܠܦܬܐ ܕܓܘܫܡܐ ܬܪܝܨܐܝܬ ܠܗܘܦܐ. ܡܘܕܝ ܩܪܚ ܠܗ ܐܝܐ؟ ܐܝܬ ܠܗ ܗܘ ܝܗܘܐ ܓܘܒܝܐ ܐܠܦ ܒܝܬ ܓܡܠ، ܐܠܦ ܗܘܓܢܬܐ. ܠܐ، أكيد ܠܐ ܝܠܗ ܗܘܓܢܬܐ. ܗܘܓܢܬܐ ܝܠܗ ܫܚܠܦܬܐ ܡܢ ܫܟܠܐ ܠܗܘܦܐ. ܒܝܬ ܝܠܗ ܪܬܚܬܐ، ܐܦ ܝܠܗ ܪܬܚܬܐ، ܫܚܠܦܬܐ ܡܢ ܫܟܠܐ ܐܦ ܝܠܗ ܗܘܓܐ ܡܦܠܚܬܐ ܕܚܡܝܡܘܬܐ. ܒܫܪܬܐ ܝܠܗ ܡܢ ܛܡܝܡܐ ܦܐܫ ܡܘ ܦܐܫ، ܦܐܫ ܫܟܠܐ. ܘܕܠܬ ܥܘܠܝܐ ܗܝܬ ܝܠܘܦܐ ܦܘܢܝܐ ܕܝܗ ܝܠܗ ܕܠܬ. ܥܘܠܝܐ ܫܚܠܦܬܐ ܡܢ ܐܝܟܢܝܘܬܐ ܛܡܝܡܬܐ ܬܪܝܨܐܝܬ ܦܐܫ ܠܗܘܦܐ ܕܠܐ ܥܒܪܬܐ ܒܐܝܟܢܝܘܬܐ ܫܟܠܝܬܐ. ܘܐܦ ܡܘܕܟܪܢ ܐܡܝܪܢ ܘܠܐ ܣܘܪܗܒܐ ܕܓܘ ܫܡܘܢܝܬܐ ܕܗܘܠܐ ܫܚܠܦ ܐܘ ܙܝܥܝ ܒܣܘܪܗܒܐ ܓܘܪܐ ܩܕ ܠܐ ܥܒܪܝ ܒܘܬ ܐܝܟܢܝܘܬܐ ܫܟܠܝܬܐ. ܫܘܐܠܐ ܕܐܪܒܥܐ، ܡܫܡܗ ܕܐܟܝ ܫܚܠܦ ܙܘܥܐ ܕܓܘ ܫܡܘܢܐ ܘܣܘܪܗܒܐ ܓܘ ܗܘܠܐ ܐܝܡܢ ܕܡܓܕܠ ܗܘܠܐ. أكيد ܝܠܘܦܐ ܐܟܐ ܒܣ ܚܕ ܡܢܗܪܬܐ ܝܠܗ نفس ܕܐܟܐ ܩܕ ܡܓܕܠ. ܒܐܡܪܚ ܐܚܢܝ ܫܟܠܐ ܝܠܗ ܐܟܐ ܚܕ ܡܢܗܪܬܐ ܠܦܘܢܝܐ ܠܫܘܐܠܐ ܝܠܗ ܫܟܠܐ. أكيد ܐܡܝܪܢ ܐܝܡܢ ܗܘܝ ܫܟܠܐ ܓܘ ܫܡܘܢܝܬܐ ܕܗܘܠܐ ܕܐܟܝ ܝܠܗ، ܒܘܫ ܪܚܩܐ ܗܘܝ ܡܢ ܚܕܕܐ، ܣܒܒ ܣܘܪܗܒܐ ܕܓܘ ܫܡܘܢܝܬܐ ܩܠܝܠ ܥܒܕ ܙܟܝܬܐ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘ ܫܡܘܢܝܬܐ. ܐܝܕܢ ܒܗܝ ܥܕܢܐ ܓܘ ܫܡܘܢܝܬܐ ܩܪܒܝ ܠܚܕܕܐ، ܐܝܡܢ ܡܓܕܠ ܠܝ، ܣܘܪܗܒܐ ܒܨܪ ܠܗ ܒܨܪ أكيد، ܐܝܕܢ ܡܫܚܠܦܝ، ܐܝܟ ܕܐܡܪܚ ܐܚܢܝ ܪܘܚܬܐ ܐܘ ܡܫܘܚܝܬܐ ܕܐܝܬ ܒܝܢ ܓܘ ܫܡܘܢܝܬܐ ܩܕ ܦܐܫ ܛܡܝܡܐ ܡܪܐ ܕܐܟܝ ܦܝܫܝ ܓܘ ܫܡܘܢܐ. أكيد ܓܘ ܫܡܘܢܐ، ܐܘ ܓܘ ܫܡܘܢܝܬܐ ܩܪܒܝ ܠܚܕܕܐ، ܐܝܡܢ ܕܫܚܠܦ ܡܢ ܐܝܟܢܝܘܬܐ ܫܟܠܝܬܐ ܩܕ ܦܐܫ ܛܡܝܡܬܐ. ܘܗܦܟܐ ܐܢ ܗܘܝܐ ܗܘܐ ܐܡܪ ܡܢ ܐܝܟܢܝܘܬܐ ܫܟܠܝܬܐ ܩܕ ܦܐܫ ܗܘܦܝܬܐ ܓܘ ܫܡܘܢܝܬܐ ܠܐ، ܐܝ ܥܕܢܐ ܠܐ ܩܪܒܢܝ، ܒܘܫ ܪܚܩܢܝ ܗܘܐ ܡܢ ܚܕܕܐ. ܐܝܐ ܝܗܘܐ ܗܘܐ ܚܕ ܩܕܝܡܘܬܐ ܒܬܢܝܬܐ ܫܘܐܠܐ ܘܫܘܐܠܐ ܐܚܪܢܐ ܦܘܢܝܐ ܟܠܗ ܝܠܗ ܓܘ ܕܗܘ ܣܘܪܓܕܐ ܘܐܝܟ ܕܐܡܪܚ ܐܚܢܝ ܡܢܗܪܬܐ ܕܩܡ ܡܢ ܦܚܠܬܐ ܓܘ ܕܗܘ ܪܫܡܐ ܘܓܘ ܣܘܪܓܕܐ ܕܐܡܝܪܝ ܐܠܘܟ ܚܪܬܐ. ܕܐ ܒܬ ܐܚܢܝ ܬܢܝܬܐ ܕܦܣܘܩܐ ܕܝܠܗ ܦܣܘܩܐ ܕ11. ܬܢܝܬܐ ܦܣܘܩܐ ܕ11. ܐܘܦ ܦܬܐ ܕ198. ܪܒܐ ܓܗ̈ܐ ܫܘܐܠܐ ܩܕܡܝܐ ܡܘ ܝܠܗ ܒܐܡܪܐ: ܡܢܗܪ ܫܘܚܠܦܐ ܒܝܢ ܡܣܬܟܠܢܘܬܐ ܐܝܟܢܝܘܬܐ ܛܡܝܡܬܐ ܘܐܝܟܢܝܘܬܐ ܫܟܠܝܬܐ. ܝܠܘܦ̈ܐ ܟܠܝܗܝ ܝܘܚ ܡܘܕܟܪ ܠܗܝ ܐܚܬܐ ܘܟܬܝܒܢ ܠܘܟܘܢ. ܦܐ ܐܚܢܝ ܒܙ ܐܚܢܝ ܡܚܠܚ ܡܢ ܦܣܘܩܐ ܓܘܒܝܐ ܡܢ ܣܓܝܐ ܐܘ ܓܒܝܬܐ ܕܦܘܢܝܐ ܬܪܝܨܐ. ܫܘܐܠܐ ܕܚܡܫܐ ܡܢ ܦܣܘܩܐ. ܫܘܐܠܐ ܕܚܡܫܐ ܡܢ ܦܣܘܩܐ ܡܘ ܝܠܗ ܒܐܡܪܐ: ܐܝܢܝ ܡܢ ܦܬܓܡܐ ܕܐܬܝ ܫܡܗ ܓܘܫܡܘܢܐ ܕܫܟܠܐ؟ ܟܬܒܢ ܠܘܟ ܫܘܐܠܐ. ܐܝܡܐ ܡܢ ܓܘܫܡܘܢܐ ܕܐܬܝ ܫܡܗ ܫܘܚܠܦܐ، ܚܠܬܐ ܫܘܚܠܦܐ، ܫܡܗ ܓܘܫܡܘܢܐ ܕܫܟܠܐ، ܠܐ ܫܘܚܠܦܐ، ܫܡܗ ܓܘܫܡܘܢܐ ܕܫܟܠܐ. ܝܠܘܦ̈ܐ، ܝܗܘܐ ܠܗ ܗܘܐ ܓܘܒܝܐ، ܐܠܦ، ܪܚܩܝ ܘܙܝܥܝ ܒܣܘܪܗܒܐ، ܝܥܢܝ ܓܘܫܡܘܢܐ ܕܫܟܠܐ ܪܚܩܝ ܘܙܝܥܝ ܒܣܘܪܗܒܐ ܕܝܗ. ܒܝܬ، ܩܪܒܢܝ ܘܙܚܦܝ ܚܕܟܡܐ ܡܢܗ ܥܠ ܐܚܪܢܐ. ܓܡܠ، ܪܚܩܝ ܘܙܝܥܝ ܡܢܝܚܘܬܐ. ܕܠܬ، ܨܠܦܝ ܘܢܕܠܝ ܓܘ ܫܘܦܝ. أكيد ܡܘ ܝܠܗ؟ ܒܝܬ ܕܘܙ، ܩܪܒܢܝ، ܦܘܢܝܐ ܕܝܗ ܝܠܗ ܒܝܬ ܕܘܙ، ܩܪܒܢܝ ܘܙܥܦܝ ܚܕܟܡܐ ܡܢܝܗܝ ܥܠ ܐܚܪܢܐ. ܝܥܢܝ ܝܠܘܦ̈ܐ، ܙܐ ܠܐܟܐ ܡܘܚ ܐܡܝܪܗ، ܚܕܟܝ ܗܘܝ ܒܘܫ ܪܚܩܐ ܡܢ ܚܕܕܐ. ܣܒܒ قليل ܡܢ ܣܘܪܗܒܐ ܕܓܘܫܡܢܝܬܐ ܥܒܕ ܙܟܝܬܐ ܥܠ ܡܘ؟ ܥܒܕ ܙܟܝܬܐ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘܫܡܢܝܬ̈ܐ. ܫܘܐܠܐ ܕܐܫܬܐ ܒܐܡܪܐ: ܐܝܢܝ ܡܢ ܦܬܓܡܐ ܕܐܬܝ ܫܡܗ ܡܕܒܪܐ ܐܝܡܢ ܕܪܝܡܐ ܕܪܓܐ ܕܚܡܝܡܘܬܐ ܕܗܘܦܐ ܓܘ ܒܠܘܢܐ؟ ܫܘܐܠܐ ܕܐܫܬܐ. ܡܕܒܪܐ ܥܕܢ ܪܝܡܬܐ ܕܪܓܐ ܕܚܡܝܡܘܬܐ، ܥܕܢ ܪܝܡܬܐ ܕܪܓܐ ܕܚܡܝܡܘܬܐ ܓܘ ܒܠܘܢܐ. ܓܘ ܒܠܘܢܐ. ܐܝܢܐ ܗܘܐ ܠܢ ܐܚܢܝ ܒܠܘܢܐ، ܡܘ ܗܘܐ ܓܘܗ؟ ܓܘܫܡܢܝܬ̈ܐ ܕܗܘܦܐ، ܡܠܝܐ ܝܠܗ ܗܘܦܐ. ܚܙܘܝܐ ܝܠܗ ܐܝܡܢ ܕܗܘܐ ܚܙܝ ܪܚܩܘܝܬ̈ܐ ܒܝܢ ܓܘܫܡܢܝܬ̈ܐ ܕܗܘܦܐ ܪܒܐ ܝܠܗ. ܐܝܐ ܝܠܗ ܪܒܐ. ܣܒܒ ܡܘ ܝܘܚ ܐܡܝܪܐ؟ ܓܘܫܡܢ̈ܐ ܕܗܘܦܐ ܥܒܕܝ ܙܟܝܬܐ ܥܠ ܚܝܠܐ ܕܢܬܦܬܐ ܕܐܝܬ ܒܝܢ ܓܘܫܡܢܝܬ̈ܐ. ܐܝܐ ܪܘܚܐ، ܪܘܚܐ ܕܐܝܬ ܒܘ ܡܝܡ ܐܡܪܚ ܠܗ، ܩܪܚ ܠܗ ܥܓܪܐ ܕܗܘܦܐ. ܐܘܐ ܝܠܗ ܝܠܘܦܐ ܥܓܪܐ ܕܗܘܦܐ. ܦܐ ܐܟܐ ܓܘ ܫܘܐܠܐ ܝܗܒ ܠܗ ܚܘܦܘܢܐ، ܐܟܬܐ ܓܘܒܝܐ، ܐܠܦ، ܒܨܪ ܣܘܪܗܒܐ ܕܓܘܫܡܢܝܬ̈ܐ، ܙܝܕ ܥܓܪܐ ܕܗܘܦܐ ܘܙܝܕ ܣܘܪܗܒܐ ܕܓܘܫܡܢ̈ܐ ܥܕܢ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܓܡܠ، ܒܨܪ ܥܓܪܐ ܕܗܘܦܐ. ܕܠܬ، ܒܨܪ ܚܠܘܨܝܐ ܕܗܘܦܐ. ܝܠܘܦܐ ܐܟܐ ܡܢܪܬܐ ܚܙܝ. ܐܢ ܐܡܪܚ ܐܟܐ ܕܪܓܐ ܕܚܡܝܡܘܬܐ ܩܐ ܛܘܦܣܐ ܝܠܗ 25 ܕܪܓܐ ܣܠܝܙܝܐ. ܗܘ ܡܪܐ ܡܘ ܐܟܐ ܡܘ ܒܛܠ ܡܪܐ؟ ܥܕܢ ܪܝܡܬܐ ܕܪܓܐ ܕܚܡܝܡܘܬܐ. ܐܡܪܚ ܐܚܢܝ ܩܐ ܛܘܦܣܐ ܐܗܐ ܝܠܗ ܥܓܪܐ ܕܓܘܫܡܢܝܬ̈ܐ ܕܗܘܦܐ ܓܘ ܒܠܘܢܐ. ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ، ܩܐ ܛܘܦܣܐ ܦܝܫ ܠܗ 35 ܡܘܕܝ؟ ܕܪܓܐ ܣܠܝܙܝܐ. ܡܘ ܒܙܝܕ، ܡܘ ܒܫܚܠܦ ܡܢܗ؟ ܐܚܢܝ ܡܘ ܝܘܚ ܐܡܝܪܐ؟ ܕܪܓܐ ܕܚܡܝܡܘܬܐ ܝܠܗ ܡܨܥܬ ܣܘܪܗܒܐ ܕܓܘܫܡܢ̈ܐ، ܐܘ ܝܠܗ ܡܨܥܬ ܙܘܥܐ ܕܓܘܫܡܢܝܬ̈ܐ ܕܗܘܦܐ. ܪܝܡ ܕܪܓܐ ܕܚܡܝܡܘܬܐ، ܡܘ ܒܙܝܕ؟ ܣܘܪܗܒܐ. ܒܙܝܥܝ، ܒܓܫܦܝ. ܐܝܕܢ ܥܕܢ ܙܝܕ ܠܗ ܣܘܪܗܒܐ، ܒܙܝܕܐ ܡܢܝܢܐ ܕܟܫܦܝܬ̈ܐ ܒܕܐܘܐ. ܐܝܕܢ ܐܟܐ ܒܙܝܕ ܥܓܪܐ ܕܒܠܘܢܐ ܐܢ ܒܨܪ؟ أكيد ܒܙܝܕ ܥܓܪܐ ܕܒܠܘܢܐ. ܩܡܘܕܝ؟ ܪܡ ܠܗ ܕܪܓܐ ܕܚܡܝܡܘܬܐ، ܡܘܙܝܕ ܠܗ ܣܘܪܗܒܐ ܕܓܘܫܡܢܝܬ̈ܐ، ܙܝܥܝ. ܡܢܝܢܐ ܕܟܫܦܝܬ̈ܐ ܒܡܪܙܢܐ ܕܐܡܪܚ ܐܚܢܝ ܓܘܝܐ ܕܒܠܘܢܐ ܒܙܝܕ. ܐܝܕܢ ܒܙܝܕ ܥܓܪܐ. ܘܗܦܟܐ، ܐܢ ܐܬܚ ܐܚܢܝ ܐܘܐ ܒܠܘܢܐ ܡܬܚ ܠܗ ܓܘ ܫܘܦܐ، ܒܘܫ ܩܠܝܠ ܕܪܓܐ ܕܚܡܝܡܘܬܐ، 15 ܕܪܓܐ ܣܠܝܙܝܐ. ܡܐ ܒܪܐ ܠܓܘܫܡܢܝܬ̈ܐ ܝܢ ܥܓܪܐ ܕܗܘܦܐ ܓܘ ܒܠܘܢܐ؟ ܥܓܪܐ ܕܝܗ ܒܨܪ. ܩܡܘܕܝ؟ ܣܒܒ ܒܨܪ ܕܪܓܐ ܕܚܡܝܡܘܬܐ، ܣܘܪܗܒܐ ܕܓܘܫܡܢܝܬ̈ܐ ܒܨܪ، ܡܢܝܢܐ ܕܟܫܦܝܬ̈ܐ ܒܡܪܙܢܐ ܓܘܝܐ ܕܒܠܘܢܐ ܒܨܪ. ܐܝܕܢ ܒܨܪ ܥܓܪܐ ܒܚܙܝܬ ܠܗ ܡܘ ܦܐܫ؟ ܚܙܚ ܐܚܢܝ ܒܨܝܪܐ ܝܠܗ ܥܓܪܐ، ܕܐܡܪܚ ܐܚܢܝ ܡܫܚܠܦ ܐܣܟܝܡܐ ܕܒܠܘܢܐ. ܐܝܕܢ ܝܠܘܦܐ ܦܘܢܝܐ ܕܝܠܗ ܬܪܝܨܐ، ܙܝܕ ܥܓܪܐ، ܝܠܗ ܒܝܬ. ܦܘܢܝܐ ܕܫܘܐܠܐ ܕܐܫܬܐ ܝܠܗ ܒܝܬ. ܙܝܕ ܥܓܪܐ ܕܒܠܘܢܐ ܘܙܝܕ ܣܘܪܗܒܐ ܕܓܘܫܡܢܝ̈ܗܝ. ܙܝܕ ܣܘܪܗܒܐ ܕܓܘܫܡܢ̈ܐ. ܐܘܐ ܝܠܗ ܦܘܢܝܐ ܬܪܝܨܐ ܠܕܐܗܐ ܫܘܐܠܐ. ܫܘܐܠܐ ܕܒܐܬܝܐ، ܫܘܐܠ ܫܒܥܐ، ܕܪܓܐ ܕܪܬܚܬܐ ܘܕܪܓܐ ܕܓܡܕܬܐ ܝܠܗ ܬܪܝܢ ܛܘܦܣ̈ܐ. أكيد ܐܝܐ ܫܩܝܠܚ ܠܗ ܕܪܓܐ ܕܪܬܚܬܐ ܘܕܪܓܐ، ܝܥܢܝ مثلا ܝܠܘܦܐ، ܐܢܐ ܐܝܬܠܝ ܡܝܐ، ܫܚܠܐ ܝܠܗ ܡܝܐ. ܡܦܠܚܬܐ ܕܚܡܝܡܘܬܐ، ܡܪܬܚܬܐ ܒܐܡܪܚ ܐܚܢܝ ܡܛܐ ܠܗ ܠ100 ܕܪܓܐ ܣܠܝܙܝܐ. ܐܢܐ ܡܝܐ ܡܘ ܦܝܫܝ؟ ܦܝܫܝ ܗܘܦܐ. ܐܘܐ ܗܘܦܐ ܗܪ ܡܘ ܝܠܗ؟ ܗܪ ܝܠܗ ܡܝܐ. ܟܐܢ ܚܕܐ ܓܗܐ ܐܚܪܬܐ ܒܡܒܨܪܬܐ ܕܕܪܓܐ ܕܚܡܝܡܘܬܐ، ܒܨܪܐ ܕܪܓܐ ܕܚܡܝܡܘܬܐ، ܒܪܝܐ ܠܘܝܕܘܬܐ ܡܘ ܦܐܫ؟ ܦܐܫ ܫܚܠܐ. ܡܘ ܡܫܘܚܠܦ ܠܝ؟ ܡܫܘܚܠܦ ܠܝ ܨܘܪܬܐ. ܠܐ ܡܫܘܚܠܦ ܠܝ ܐܝܟ ܕܐܡܪܚ ܐܚܢܝ ܗܝܝܘܬܐ ܕܗܘܠܐ. ܟܐܢ ܚܕܐ ܓܗܐ ܐܚܪܬܐ ܐܢܐ ܡܝܐ ܝܠܗܝ ܫܚܠܐ. ܡܦܠܚܬܐ ܕܚܡܝܡܘܬܐ ܒܨܘܪܬܐ، ܐܝܟ ܕܐܡܪܚ ܐܚܢܝ ܓܠܘܙܐ، ܗܠ ܡܛܝܐ ܣܝܦܪ ܓܠܘܙܐ، ܡܘ ܦܝܫܐ؟ ܡܓܕܠܬܐ ܡܠܐ، ܦܐܫ ܡܩܘܦܣܐ ܡܢ ܡܘܕܝ؟ ܡܢ ܓܠܝܕܐ. ܐܝܕܢ ܐܗܐ ܫܘܚܠܦܐ ܟܝܡܝܐ ܝܠܗ ܦܝܙܝܐ ܝܠܘܦ̈ܐ؟ أكيد ܝܠܗ ܫܘܚܠܦܐ ܦܝܙܝܐ، ܝܥܢܝ ܦܚܠܬܐ ܕܝܠܝܬܐ ܦܝܙܝܬܐ، ܣܒܒ ܕܝܠܝܬܐ ܦܝܙܝܬܐ ܠܐ ܫܚܠܦܐ ܗܝܝܘܬܐ، ܐܝܢܐ ܡܘܕܝ ܫܚܠܦܐ ܗܝܝܘܬܐ ܝܠܗ؟ ܕܝܠܝܬܐ ܟܝܡܝܬܐ. ܦܘܢܝܐ ܕܫܘܐܠܐ ܕܫܒܥܐ، ܫܘܐܠܐ ܕܫܒܥܐ، ܫܘܐܠܐ ܕܫܒܥܐ. ܐܝܡܐ ܝܠܗ ܕܘܙ ܝܠܘܦ̈ܐ؟ ܒܝܬ. ܝܠܗ ܕܝܠܝܬܐ ܦܝܙܝܬܐ. ܐܝܐ ܝܠܗ ܕܝܠܝܬܐ ܦܝܙܝܬܐ. ܫܘܐܠܐ ܕܬܡܢܝܐ ܡܢ ܓܘܒܝܐ ܕܦܘܢܝܐ ܬܪܥܣܪ ܘܠܡܪܐ، ܬܠܝܠܘܬܐ ܟܦܝܫܬܐ ܥܠ، ܐܝܟ ܕܐܡܪܚ ܐܚܢܝ، ܓܕܕܐ ܕܙܩܪܐ ܩܘܕܐ، ܝܠܘܦ̈ܐ أكيد ܚܙܝܬܘܢ ܟܠܘܟܘܢ. مثلا ܐܝܡܢ ܗܘܐ ܠܢ ܓܕܕܐ ܕܙܩܪܐ ܩܘܕܐ، ܟܦܫܝ ܥܠܝܗܝ ܐܚܢܝ ܛܦܝܬܐ ܡܢ ܡܝܐ، ܐܚܢܝ ܡܘ ܐܡܪ ܗܘܐ ܠܢ؟ ܝܡܪܚ ܠܗ ܩܡܛܐ ܫܛܚܝܬܐ، ܒܪܝ ܥܠ ܫܛܚܐ، ܐܚܢܝ ܛܦܝܬܐ ܡܢ ܡܝܐ ܕܒܩܝ ܓܘ ܓܕܕܐ ܕܙܩܪܐ ܩܘܕܐ. ܡܘ ܝܠܗ ܐܝܐ؟ ܡܢ ܡܝܐ ܐܬܝܐ؟ ܐܢ ܛܦܝܬܐ ܟܦܝܫ ܠܗ، ܡܘ ܝܡܪܚ ܠܗ؟ ܝܡܪܚ ܠܗ ܠܒܝܕܘܬܐ، ܐܘ ܝܡܪܚ ܠܗ ܚܝܨܘܬܐ ܝܠܘܦ̈ܐ، ܝܠܗ ܚܝܨܘܬܐ. ܐܝܕܢ ܐܟܐ ܟܦܫܬܐ ܕܛܦܝܬܐ ܘܐܣܪܝ ܒܚܕܕܐ ܥܠ ܚܕ ܓܕܐ ܘܠܐ ܢܦܠܝ، ܐܟܐ ܝܠܗ ܠܒܝܕܘܬܐ ܝܢ ܚܝܨܘܬܐ. ܦܐ ܐܟܐ ܗܝܘ ܠܗ ܚܕ ܓܘܒܝܐ، ܡܪܐ، ܐܠܐ ܬܠܝܠܘܬܐ ܟܦܝܫܬܐ ܥܠ ܙܩܪܐ ܩܘܕܐ. ܫܘܐܠܐ ܕܫܒܥܐ، ܠܐ، ܬܡܢܝܐ، ܦܚܠܬܐ، ܠܐ ܩܡ ܟܬܒܢ ܠܘܟܘܢ ܫܘܐܠܐ ܕܝܗ ܗܘ ܠܗ ܓܘ ܟܬܒܐ. ܐܠܦ ܚܝܨܘܬܐ، ܒܝܬ ܗܘܓܢܬܐ، ܓܡܠ ܥܘܠܝܐ، ܕܠܬ ܦܫܪܬܐ. أكيد ܡܘ ܝܠܗ؟ ܚܝܨܘܬܐ ܝܠܗ ܦܘܢܝܐ. ܐܝܡܐ ܝܠܗ ܕܘܙ؟ ܐܝܕܐ ܐܠܦ ܝܠܘܦ̈ܐ ܝܠܗ ܚܝܨܘܬܐ. ܝܠܘܦ̈ܐ ܝܠܗ ܚܝܨܘܬܐ. ܫܘܐܠܐ ܕܬܫܥܐ ܒܐܡܪܐ ܝܠܗ، ܐܝܢܝ ܡܢ ܫܘܚܠܦ̈ܐ ܕܐܝܟܢܝܘܬܐ ܕܐܬܝ ܦܐܫܝ ܓܘܗ ܢܬܪܐ ܕܩܬܬܐ ܩܪܝܒܐ؟ ܫܘܐܠܐ ܕܬܫܥܐ، ܓܘ ܐܝܡܐ ܫܘܚܠܦܐ ܗܘܝ ܓܘܫܡܢ̈ܐ ܩܪܝܒܐ ܥܡ ܚܕܕܐ. ܓܘ ܐܝܡܐ ܫܘܚܠܦܐ؟ ܐܚܢܝ ܐܝܬܠܢ ܫܘܚܠܦܐ ܐܡܪ ܗܘܐ ܠܢ ܦܫܪܬܐ، ܡܓܕܠܬܐ، ܐܝܟ ܕܐܡܪܚ ܐܚܢܝ ܪܬܚܬܐ، ܐܠܦ ܒܐܡܪܐ ܪܬܚܬܐ، ܒܝܬ ܠܒܝܕܘܬܐ، ܕܠܬ، ܓܡܠ ܦܫܪܬܐ، ܕܠܬ ܥܘܠܝܐ. ܥܘܠܝܐ أكيد ܡܫܘܚܠܦ ܠܗ ܒܘܫ ܩܪܝܒܐ. ܐܝܕܢ ܐܝܢܝ ܝܠܗ ܕܘܙ؟ ܝܠܗ ܒܝܬ ܠܒܝܕܘܬܐ. ܦܘܢܝܐ ܕܝܗ ܒܝܬ ܠܒܝܕܘܬܐ. ܝܠܘܦ̈ܐ، ܣܒܒ ܓܘ ܠܒܝܕܘܬܐ ܩܪܒܝ، ܐܢ ܗܝ ܡܬܝܐ مثلا ܛܡܝܡܬܐ ܐܘ ܡܓܕܠܬܐ، أكيد ܡܓܕܠܬܐ، ܣܒܒ ܝܢܐ ܓܘܫܡܐ ܡܢ ܫܟܠܐ ܡܘ ܦܐܫ؟ ܦܐܫ ܗܘܦܐ، ܘܒܗܝ ܥܕܢܐ ܒܘܫ ܩܪܒܝ ܗܘܘ ܓܘܫܡܢܝܬ̈ܐ ܠܚܕܕܐ. ܒܣ ܐܢ ܐܬܚ ܐܚܢܝ ܥܒܕܚ ܦܘܚܡܐ ܒܝܢ ܕܐܢܝ ܕܩܡ ܝܗܒܠ ܠܢ ܓܘ ܫܘܐܠܐ، ܪܬܚܬܐ ܘܠܒܝܕܘܬܐ ܘܦܫܪܬܐ ܘܥܘܠܝܐ، ܐܝܡܐ ܝܠܗ ܒܘܫ ܕܘܙ؟ ܝܠܗ ܠܒܝܕܘܬܐ. ܘܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ، ܘܕܪܫܐ ܕܝܠܗ ܒܐܬܝܐ ܟܡܠܚ ܡܢܘܟܘܢ ܬܢܝܬܐ ܕܦܣܘܩܐ، ܦܣܘܩܐ ܕ11.